ଏକଲା କରି ଛାଡ଼ି ନାଇଁ ଯିବୁ। ମତେ ଏକଲା କରି ନାଇଁ ଛାଡ଼ି ଯିବୁ। ଜୀବନ ନେବୁ ପଛେ ଧୋକା ନାଇଁ ଦେବୁ। ଜୀବନ ନେବୁ ପଛେ ଧୋକା ନାଇଁ ଦେବୁ। ତତେ ଭଲ ପାଉଥିଲି, ଭଲ ପାଉଛେଁ ରେ, ଭଲ ମୁଇଁ ପାଉଥିମି। ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ। ତୋର ଆଖିରେ ମୋ ଚେହେରା ଛାଡ଼ି ଯିମି। ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ, ତୋର ଆଖିରେ ମୋ ଚେହେରା ଛାଡ଼ି ଯିମି। ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ, ତୋର ଆଖିରେ ତୋର ଚେହେରା ଛାଡ଼ି ଯିମି। बोल भाई प्रेम से। ରାଧେ ଶ୍ୟାମ। ବରବାଦ ଗାଉଛେ, ନୂଆ ନୂଆଟା ହେବା ବୋଲଛନ୍। ହେଟା ତୁଇ। ବିଦ୍ୱତଞ୍ଚ ନୃପତଞ୍ଚ ନବତୁଲ୍ୟ କରା। ସର୍ବତ୍ର ପୂଜ୍ୟତେ ରାଜା। ପିଲାମାନେ ବୋ, କୀର୍ତ୍ତନ ଦେଖଲ ତ? ହଁ। ପୁରା ଏକ ନମ୍ବର ବୋ। ହଁ। ଆମେ କିଛି କିଛି ନୁହେଁ କହୁତା। ଏତ୍କି ବେଲୁ ତାହାକୁ କିର୍ମି ଚାବଲାନ। ହଁ, ହଁ, ହଁ। କେନ୍ତା କେନ୍ତା ବୋଲିକରି। ହଁ। ସେ ରଙ୍ଗେ ଦିନ କାଲ ଅଛେ। ହଁ। ବିଦ୍ୱାନ ସର୍ବତ୍ର ପୂଜ୍ୟତେ। ବାବୁରେ, ବିଦ୍ୱତଞ୍ଚ ନୃପତଞ୍ଚ ନବତୁଲ୍ୟ କଦାଚନ। ହଁ, ହଁ। ସର୍ବତ୍ର ପୂଜ୍ୟତେ ରାଜା। ବିଦ୍ୱାନ ସର୍ବତ୍ର ପୂଜ୍ୟତେ ବୋଲଛେ ବାବୁ। ହଁ, ହଁ। ବାବୁରେ, ମୋର ବହେନ କହେଲା, ହଁ। ଡର ନାଇଁ କର। ହଁ। ଆର୍ ମୋର୍ ଲଖା ଗାଇ ନାଇଁ ଜାନ ବୋଲଛେ। ହଁ। ଏ ପିଲେ, ହଁ। ମୋର୍ ବହେନକେ ମୁଇଁ ପ୍ରଶ୍ନ କରିଥିଲି, ହଁ। ଯେ ସବୁଦିନେ ଭଗବାନଙ୍କର ପାଖରେ ବାବୁ, ହଁ। ଅନ୍ନ ଭୋଗ ଲାଗ୍ସି। ହଁ। ଆଜି କାଁ ହେଲା ଯେ ଚାଉଲ ଭୋଗ ଲାଗ୍ସି ବୋଲିକରି କହିଲି। ହଁ, ହଁ। ମୁଇଁ ପଚରାଉଛେଁ କାହାକେ? ହଁ, ଆନ୍ସର ଦଉଛ କିଏ? ଆନ୍ସର ନାଇଁ ଦେଇ। ହଁ। ସେମାନେ ଫେର୍ ଉଲ୍ଟାକେ ଉଲ୍ଟା ବୋ। ଉଲ୍ଟାକେ ଉଲ୍ଟା। ଗାୟକ ଗାୟକକୁ, ବାୟକ ବାୟକକୁ। ମୋର୍ ବହେନ କହେଲା। ଟିକେ ଚେଷ୍ଟା କର। ଏ ବିଲେ। ହଁ। ମନେ ନାଇଁ ଚଲେଇ ପାଲା ବୋଲଛେ। ହଁ। ଇଟା ହିଁ ରିଅଲ ଷ୍ଟୋରି। ହଁ, ହଁ। ଇନେ ଯାହା ହେବା ମୁହାଁମୁହିଁ ହେବା। ହଁ, ହଁ। ଆର୍ ଘରକେ ଗଲେ କାଁ କର୍ମା? ହଁ, ହଁ। ଏ ବିଲେ। ହଁ। ଖିଜନି କରି କାଏଁ ଯେ ତୁଇ କୀର୍ତ୍ତନ କରୁଛୁ? ଏତେ ବର୍ଷ ବାକେ ତୁଇ ଠକି ଦେଉଛୁ। ପଲା ପଲା ରେ ବନି, ଭାଗ ଭାଗ ରେ ବନି। ଏ ପିଲେ, ମୁଇଁ ହେତ୍କି ବେଲେ ସ୍କେଲଟା ବଏଲି କି, ଇଟା କାଁ ସ୍କେଲ ଜାନିଛୁ କାଁ? ଇଟା ସୁନ୍ଦରୀ ଜନକେ ଭଲ୍ ପାଉଛେଁ ବଏଲି। ଯେ ସେ ବୋଲା ସୁନ୍ଦରୀ ଜନ ନାଇଁ ଚଲେ ଇଟା ବଏଲା। ଇଟା କାଁ ସ୍କେଲ ଜାନିଛୁ କି ନି? ଆରେ ଭାଙ୍ଗି ଦେ, ଭାଙ୍ଗି ଦେ, ପିନ୍ଧାନି ତୋର ଭାଙ୍ଗି ଦେ, ଭାଙ୍ଗି ଦେ। ଆଜ୍ଞାମାନେ ବୁଝି ପାରବେ ବୋଲିକିରି କୁହା ହଉଛି। ଏ ବିଲେ, ଖିଜନି କରି କାଏଁ ଯେ ତୁଇ କୀର୍ତ୍ତନ କରୁଛୁ? ଖିଜନି କରି କାଏଁ ଯେ ତୁଇ କୀର୍ତ୍ତନ କରୁଛୁ? ଏତେ ବର୍ଷ ବାକେ ତୁଇ ଠକି ଦେଉଛୁ। ଏତେ ବର୍ଷ ବାକେ ତୁଇ ଠକି ଦେଉଛୁ। ପଲା ପଲା ରେ ବନି, ଭାଗ ଭାଗ ରେ ବନି, ପଲା ପଲା ରେ ବନି, ଭାଗ ଭାଗ ରେ ବନି। ପଲା ପଲା ରେ ବନି, ଭାଗ ଭାଗ ରେ ବନି। ହଁ, ହଁ। ଇନା ଗୁଟେ ଡାୟଲଗ ଗୁଟେ ଅଛେ। କେନ୍ତା ଅଛେ? ଭୁଲ ଯଦି ଭଲ ପାଇବା, ଭୁଲ ନୁହେଁ ଧନ, ଭାଙ୍ଗିଦେଲୁ, ଭାଙ୍ଗିଦେଲୁ, ଭାଙ୍ଗିଦେଲୁ ମନ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କର, ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କର, ଛାଡ଼ି ଦେ, ଛାଡ଼ି ଦେ। ଛାଡ଼ି ଦେ, ଛାଡ଼ି ଦେ, କୀର୍ତ୍ତନ କର, ଛାଡ଼ି ଦେ। ଭଜନଟେ ଗାଇଲା। ହଁ। ବାନ୍ଧି ରଖ ପ୍ରଭୁ ତୁମ ପାଦ ତଲେ। ହଁ। ନାଇଁ କାଁ? ହଁ। କାହିଁ ଥିଲ ରେ? ହଁ। ଏ ବିଲେ! ଓ! କେନ୍ତା ଆସବା ଭଜନ? କେନ୍ତା ଆସବା? ଆଜ୍ଞା, ଚମ୍ପୁଟେ ବି କହିଛନ୍। ହଁ। ଆମେ ବିଷୟଟେ ଯାହା ଜାନିଛୁ ମକର ସଂକ୍ରାନ୍ତି ଉପଲକ୍ଷେ କହେମା। ହଁ। ତାରପରେ ଚମ୍ପୁଟେ ଗାଏମା ଆଉ। ହଁ। ଏ ବିଲେ! ଓ! ପହିଲା ଭଜନଟେ ଆସବା। ଆସୁ। ତୁମରି ନାଁରେ ସକାଳର क्या बात! ତୁମରି ନାଁରେ ସକାଳ ଆରମ୍ଭ, ତୁମରି ନାଁରେ ଦିନ ସରେ। ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ। ଜୟ ଜଗଦୀଶ ହରେ ହରେ। ଜୟ ଜଗଦୀଶ ହରେ। ହଁ। ହଁ। ତୁମରି ନାଁରେ ସକାଳ ଆରମ୍ଭ, ତୁମରି ନାଁରେ ଦିନ ସରେ। ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ। ହଁ। ତୁମରି ନାଁରେ ମଣିଷ ଜନମେ, ତୁମରି ନାଁରେ ମଣିଷ ଜନମେ। ତୁମରି ନାଁରେ ମଣିଷ ମରେ। ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ। କାବା ହେଇଯିବୁ। ଏ ପିଲେ, ତମର ସେଟିଂ ଅଛେ ମୋର ବନି ବୋଲୁଛେ। ହଁ। ଇ ନାଚବାଟା ଖାଲି ତମେ ସେଟିଂ କରିଛ ଇଟା। ହଁ, ହଁ। ଆଗକେ ଆଇକିରି। ହଁ। ଏ ପିଲେ, ତୁମରି ନଖରୁ ଗଙ୍ଗା ଝରେ ବୋଲି, ତୁମରି ନଖରୁ ଗଙ୍ଗା ଝରେ ବୋଲି। ଗଙ୍ଗା ହେଲା ପୁଣ୍ୟବତୀ। ଗଙ୍ଗା ହେଲା ପୁଣ୍ୟବତୀ। ତୁମରି ପାପକୁ ବଳି ହେଲା ବଳି, ତୁମରି ପାପକୁ ବଳି ହେଲା ପରେ। ସତୀ ହେଲା ବୃନ୍ଦାବତୀ। ସତୀ ହେଲା ବୃନ୍ଦାବତୀ। ତୁମରି ନାଁରେ ମଲା ଗଛ ଡାଳେ, ତୁମରି ନାଁରେ ମଲା ଗଛ ଡାଳେ। ପତର ତଳେ ବଉଳ ଝରେ। ଜୟ ଜଗଦୀଶ ହରେ ହରେ। ଜୟ ଜଗଦୀଶ ହରେ ହରେ। ଜୟ ଜଗଦୀଶ ହରେ। ହଁ, ହଁ, ହଁ। ହଁ। ବଜେଇ ଆଇଛନ୍ କା, ନାଚି ତ ଆଇଛନ୍ ସେମାନେ। କିଏ ନଚାସି ବୋଲେ ବିଲେ। ଜୟ ଜଗଦୀଶ ହରେ ହରେ, ଜୟ ଜଗଦୀଶ ହରେ ହରେ। ଜୟ ଜଗଦୀଶ ହରେ ହରେ, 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 ଜୟ ଜଗଦୀଶ ହରେ। बोल भाई प्रेम से। ରାଧେ ଶ୍ୟାମ। କୀର୍ତ୍ତନ କର। ହଁ। ନାଚ ଡେଗ ନାଇଁ। ହଁ। ଆମର ରଙ୍ଗୀନ କୀର୍ତ୍ତନ ଖାଲି ଝଲକ। ହଁ। ଏ ପିଲେ, ଅର୍କେଷ୍ଟ୍ରା ଲେଖା ନାଚିଲେ ନାଇଁ ହେଇପାରେ। ନାଇଁ ହୁଏ। ବାବୁରେ, ସେ ଆଜ୍ଞା ଆଇଲେ, ହଁ। ଓଡ଼ିଶୀରେ ସାଙ୍ଗେ ସାଙ୍ଗେ ବୋଲ ବୋଇଲେ। ହଁ। ଫେର ଆଇଥିଲେ ଆଜ୍ଞା ରେ। ଏ ପିଲେ, ଓଡ଼ିଶୀଟେ ଆସବା। ଆସୁ। ଆମର ମୁଡ ମହଲିଆ ଓଡ଼ିଶୀଟେ ଆସବା ବାବୁ। ଆସୁ, ଆସୁ। ସେ ଆମର ଗୁରୁ। ହଁ। ଏ ପିଲେ। ସଜନୀ କାହିଁ ଗଲେ ଶ୍ୟାମ ଘର। କେମିତି ପାହିବ ରଜନୀ, କାହିଁ ଗଲେ ଶ୍ୟାମ ଘନ। କେମିତି ପାହିବ ରଜନୀ? ହଁ। ପିଲାମାନେ ହୋ, ଓଡ଼ିଶୀ ଟିକେ ଚମ୍ପୁଟେ ଗାଇଲେ, ତାପରେ ବାୟକମାନଙ୍କଟା ବଜା ହେସି। ଇ ତ ହେନ୍ତୁ ପିଟି ମାରି ହେଲାନ ପହଲା। ଯାର ମେରୁଖୁଟ ଟାଣ ନାଇଁ ଥିବା କିନି, ମନ୍ତ୍ରୀକେ ଆଘେ ନାଇଁ ଛାଡ଼େ କାଁ? ହେନ୍ତା କଥା। ଏ ପିଲେ, ପିଲାମାନେ ହୋ, ଆମର ବାବୁ କହେଲା, ପ୍ରଥମେ ଭୂମି ତିଷ୍ଠନ୍ତି ସ୍ଥାନଦେହୀ ବସୁନ୍ଧରୀ, ଦ୍ୱିତୀୟ ଦଣ୍ଡବତଶ୍ଚୈବ ଶ୍ରୀଗୁରୁ ପରମେଶ୍ୱର। ହଁ, ହଁ। ସତ୍ କଥା। ହଁ। ସେ ମାକେ ଡାକି ଦେଇଛେ, ଆମେ ଗୁରୁକେ ଡାକମା। ହଁ, ହଁ। ହେଥିରେ କିଛି ମାନେ ନାଇଁ ନ। ହଁ। ଏ ପିଲେ, ପିଲାମାନେ ବୋ, ଆସବା ବାଦ୍ୟ। ଆସୁ। ପୁରା ଗୁଟା ଗୁଟା ହେବାର କଥା। ହଁ, ହଁ। ଆର୍ ଶିବ ତାଣ୍ଡବ ଦେଖଲୁ ତ? ହଁ। ଇଟା ଜାନିଛେ ମୋର୍ ବାପା ମଉନିବା ବୋଲିକିରି କିନି। ହଁ, ହଁ। ହେଟା ହେଲେ ନାଇଁ ହୁଏ, ଆଜ୍ଞା ମାନେ ବିଚାର କରବେ ବୋଲଛି। ହଁ, ହଁ। ସତ୍ କଥା, ହେଥିରେ ଗୁଟେ କଥା ଅଛି। ଅଛି। ଛାଡ଼ି ଦେ, ପଛେ କହେମା। ହଁ, ହଁ। ପହଲା ବାଦ୍ୟ ଆସୁ, ତାପରେ କଥାବାର୍ତ୍ତା। ହଁ, ହଁ। ଗୁରୁ ବନ୍ଦନା କର୍ମା। ହଁ। ଗୁରୁ ହେଲା ଦୁଇଟା ଅକ୍ଷର। ହଁ। ଗୁ ଶବ୍ଦ ଚ ଗୁଣାତୀତଂ, ରୁ ଶବ୍ଦ ଚ ରୂପବର୍ତ୍ତିତଂ। ହଁ। ଗୁଣ ରୂପ ଦୋଷ ନାସ୍ତି, ତସ୍ମୈ ଶ୍ରୀ ଗୁରବେ ନମଃ। ନମଃ। ଗୁରୁ ମାତା, ଗୁରୁ ପିତା, ଗୁରୁ ହନ ପତି। ପତି। ଗୁରୁ ବିନା ସଂସାରେ ନାହିଁ ଆନ ଗତି ବାଲା। ଗତି। ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ମହେଶ୍ୱର। ଗୁରୁ ସାକ୍ଷାତ ପରଂ ବ୍ରହ୍ମଂ, ତସ୍ମୈ ଶ୍ରୀ ଗୁରବେ ନମଃ। ହେଲେ କୃଷ୍ଣ ଅର୍ଜୁନକେ କହେଲେ, କାଁ ବୋଇଲେ? ମୁହିଁ ବସଇ ଗୁରୁ ଦେହେ, ମୋ ବିନୁ ଗୁରୁ ଭିନ୍ନ ନୁହେଁ ବୋଇଲା। ହଁ, ହଁ, ହଁ। ଆସବା ଗୁରୁ ବନ୍ଦନା, ତାପରେ ଯାଇକିରି ଅନ୍ୟାନ୍ୟ କାର୍ଯ୍ୟକ୍ରମ। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ହଁ। ଶତ ଶତ ବାରଂ ପଦାରବିନ୍ଦେ। କରୁଣାଲେଶ ଦୋଷ ବିନାଶ। ମୂଢ଼ମତି ଦୁର୍ଗତି ବାଦ୍ୟ ପ୍ରବନ୍ଧେ, ବାଦ୍ୟ ପ୍ରବନ୍ଧେ, ବାଦ୍ୟ ପ୍ରବନ୍ଧେ। ହଁ। ଆଦ୍ୟ ପ୍ରଣମିତ ଗୁରୁପଦ ସାରଂ। ସାରଂ। ଶଚୀସୁତ ବନ୍ଦିତଂ ଶତ ଶତ ବାରଂ। ନମୋ ନମାମି ମୃଦଙ୍ଗ ତାଳ। ହଁ। ରାଧା କୃଷ୍ଣ ନିତ୍ୟ ବିହାର। ତାପରେ ସବିତା ସଭା ବନ୍ଦନା କେନ୍ତା ଅଛେ? କେନ୍ତା ଅଛେ? ସବିତା ବକ୍ତୃତାସୁ ସାଧୁ ପୟରେ। ପୟରେ। ନମୋ ନମସ୍ତେ ବ୍ରଜ ପରିବାରେ ବଲବା। ହଁ, ହଁ। ଆର୍ ଧିକ ଧିକ ରଟତ୍ତା ରଟତ୍ତା ରେ ହେନ୍ତି ବାଦ୍ୟ ଦେଖ, ସେ ଗୁଟା ଗୁଟା ବାଜବା। ହଁ, ହଁ। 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 ଥାଇ ରେ। କାବା ହେଇଯିବ। ପିଲାମାନେ ବୋ, ଗୁଟେ ଚଟନି ଆସବା। ଆସିଦେ। କେନ୍ତା ଅଛେ? କେନ୍ତା ଅଛେ? ପୁରା ଗୁଟା ଗୁଟା ବାଜବା। ହଁ। ଯେ ଆମର ବାବୁ ବଜାଲେ ଶିବ ତାଣ୍ଡବ। ହଁ। କେନ୍ତା ବଜାଲେ? କେନ୍ତା ବଜାଲେ? ତୋର ଡିମ୍ଫି, ଡିମ୍ଫି, ଡିଡିମ୍ଫି। ହଁ। ତୋର ଅକ୍ଷର ବସତି, ତୋର ହାତ ବସତି ନାଇନ। ହଁ। କେନ୍ତା ବାଜା, ଖାଲି ଡିମ୍ଫି, ଡିମ୍ଫି, ଡିଡିମ୍ଫି ବଜେଇ ଦଉଛେ। ହଁ। ଆବୋ। କେନ୍ତା ବଜାଲେ ବାବୁ, ଇଆଡ଼େ ଦେ। ଏନ୍ତି ବଜାଲୁ ଭାଇ। ହେଟା ହେନ୍ତି ନା ବାଜେ, ବସତି ଦେ। ଡିମ୍ଫି, ଡିମ୍ଫି କେନ୍ତି ବାଜିବ? କାବା ହେଇଯିବ। ଏ ନଡ଼ିଆ। ଘଣ୍ଟି, ଘଣ୍ଟା, ଘଣ୍ଟା ବଜାଅ, ଶୁଣବା। ଇ ହାତ ପାଇବୁ। ପାଇବୁ କା? ବଜା, ଆବୋ ଚଟନି ବଜା। ଚଟନି, ଚଟନି ବଜା। କାଣା ହଉଛି କି ଓଡ଼ିଶୀଟା ସରିଯାଉ, ତାପରେ ବଜା। କାହିଁ ଗଲେ? କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? କାହିଁ ଗଲେ ଶ୍ୟାମ ଘନ, କେମିତି ପାଇବ ରଜନୀ? ହଁ। ମୋର୍ ମା ପଚରିଥିଲା ରୀତାକେ, ହଁ। ଯେ ସବୁଦିନ, ହଁ। ଅନ୍ନ ଭୋଗ ଲାଗ୍ସି। ହଁ। ଅଲୁଆ ଚାଉଲ ଆଜି କାଁ ହେଲା ଯେ ଚାଉଲ ଲଗା ହେଲା ବଏଲା। ହଁ। ତୁମେ ନାଇଁ ଜାନି ବଲ। ହଁ। ତୁମେ ନାଇଁ ଜାନି ବଲ, ଆମେ କହିଦେମୁ। ହଁ। ଯେ ଗୁଟେ ପ୍ରଶ୍ନ ପଚରିଛେ ଆମର ବାବୁ। ହଁ। ସତ୍ୟ ଯୁଗରେ, ହଁ, ପହେଲା ମକର ସଂକ୍ରାନ୍ତି କିଏ ପାଳନ କରିଥିଲେ ବା କିଏ ପୂଜା କରିଥିଲେ? ହଁ। ହେଟା ଆମର ଚରିତ୍ର ଭିତରେ ଆସବା। ହଁ। ଆମେ ଯାହାଥିର୍ ଲାଗି ଆଇଛୁ, ମକର ସଂକ୍ରାନ୍ତି ଉପଲକ୍ଷେ ଆଇଛୁ। ହଁ। ମକର ସଂକ୍ରାନ୍ତି ଚରିତ୍ର ଗାଏବେ, ହଁ, ସେ ଭିତରେ ଆସବା। ଆର୍ ଏତ୍କି ବେଲୁ କହିଦେଲେ ସବୁ ଫେଲ୍ ମାରିଯିବା। ହଁ। ଫେର୍ ବି କହିଦେମି ବୋଲେ କହ। ହଁ। ହେଲେ ଏଇନେ ଗୁଟେ ପ୍ରଶ୍ନ ଅଛେ। ଅଛେ। ବାୟକ ମାନେ ବାଦ୍ୟ ବଜଉଛୁ। ହଁ। ଯେ ଜାନବାର କଥା, ହଁ। ଯେ ବାଦ୍ୟ କାହାକୁ କହନ୍ତି? ହଁ। ବା ବାଦ୍ୟ କାହାକୁ କୁହାଯାଏ? ହଁ। ପହଲା ଇନୁ ଆରମ୍ଭ କର ଟିକେ। ହଁ। ଯଦି ଦକ୍ଷତା ଅଛେ ଭାଇ। ହଁ। ବାଦ୍ୟ କାହାକୁ କହନ୍ତି, କାହାକୁ କୁହାଯାଏ? ହଁ। ଝୁମ୍ ତାରି ତାରି ନା ତା, ଝୁମ୍ ତାରି ତାରି ନା, ଝୁମ୍ ତାରି ତାରି ନା ତା, ଝୁମ୍ ତାରି ତାରି ନା। ଝୁମ୍ ତାରି ତା ତାରି ତା, ଝୁମ୍ ତାରି ତାରି ନା, ଝୁମ୍ ତାରି ତା ତାରି ତା, ଝୁମ୍ ତାରି ତାରି ନା। ଝୁମ୍ ତାରି ତା ତାରି ତା, ଝୁମ୍ ତାରି ତାରି ନା, ଝୁମ୍ ତାରି ତା ତାରି ତା, ଝୁମ୍ ତାରି ତାରି ନା। ଝୁମ୍ ତାରି ତା। ହଁ। बोल भाई प्रेम से। ରାଧେ ଶ୍ୟାମ। ବାବୁରେ। ହଁ। ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ। ମକର ଯାତ୍ରା ଉତ୍ସବ କରିବି ଗାୟନ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ଅଜ୍ଞାନୀ ବାଳିକା ମୁହିଁ ଦେହେ ନାହିଁ ଜ୍ଞାନ। ଦୋଷ ଥିଲେ କ୍ଷମା ଦେବ ହେ ଗୁରୁଜନ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ବାବୁରେ, ଓ। ଆମର ମକର ସଂକ୍ରାନ୍ତି ହଉଛେ ବାବୁ। ହଁ, ହଁ। 12ଟା ସଂକ୍ରାନ୍ତିରୁ ସାର ବାବୁ। ହଁ, ହଁ। ଯେତେବେଲେ, ହଁ, ଭୀଷ୍ମ ଶରଶଯ୍ୟାରେ ଥିଲେ ବାବୁ, ହଁ, ହଁ। ସେତେବେଲେ ବି ମକର ସଂକ୍ରାନ୍ତି ହେଇଥିଲା। ହଁ। ନିଜର ଇଚ୍ଛାରେ ଯେନ୍ ଦିନ ମରବା ଲାଗି ଚାହୁଁଥିଲେ, ହଁ, ସେ ଦିନ ହଉଛେ ବାବୁ ଇ ମକର ସଂକ୍ରାନ୍ତି। ହଁ, ହଁ। ଇ ଦିନଟା କେତେ ଶୁଭ ଯେ, ହଁ, ସେ ଭୀଷ୍ମ ବି ମରବା ଲାଗି ବୋଲି, ହଁ, ହଁ, ଇ ଦିନକେ ଟାକିଥିଲେ, ଅପେକ୍ଷା କରିଥିଲେ। ହଁ। ଏ ପିଲେ, ଓ! ବନ୍ଧୁ ଅଛି ଶ୍ରୀ ଆଦିତ୍ୟ ସୂର୍ଯ୍ୟ ନାରାୟଣ। ସୂର୍ଯ୍ୟ ପୁତ୍ର ଶନି ଦେବ ପାଦେ ଯେ ଶରଣ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ଯେତେବେଲେ ହଁ। ହଁ, ହଁ, ହଁ। ବାବୁରେ, ଓ। ସତ୍ୟ ଯୁଗରେ, ହଁ, ଆମର ଏ ପୃଥିବୀରେ, ହଁ, କାଣା ଗୁଟେ ଅସୁବିଧା ହେଇଥିଲା ଯେ, ହଁ, ହଁ। ଋଷିଟେ ବାବୁ, ହଁ, ଏଟା ପହିଲା କରି ପୂଜା କରିଥିଲେ। କରିଥିଲେ। ଆଗକେ ଆଗକେ ଦେଖମା ଟିକେ। ହଁ, ହଁ। ଓ। ବନ୍ଧୁ ଅଛି ଶ୍ରୀ ଆଦିତ୍ୟ ସୂର୍ଯ୍ୟ ନାରାୟଣ। ସୂର୍ଯ୍ୟ ପୁତ୍ର ଶନି ଦେବ ପାଦେ ଯେ ଶରଣ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। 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 ହେନ୍ତା। ହଁ। ସଂକ୍ରାନ୍ତିରେ ସାର ଏହି ମକର ସଂକ୍ରାନ୍ତି। ପ୍ରୟାଗରେ ବୁଡ଼ ଦେଲେ କାୟା। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। ବାବୁରେ, ଓ। ସେ ମାଟେ ଆଇଥିଲେ, ହଁ। ସେ ଶିବୁ ବୋଲିକି ଗୁଟେ ହରିବୋଲ ଦେଇଦିଅ ବୋଇଲେ। ହଁ, ହଁ। ବାବୁରେ, ଓ। ସେ ଶିବୁ ନାମରେ ବାବୁ ଗୁଟେ ହରିବୋଲ ଦେମା। ହଁ, ହଁ, ହଁ। ଏ ପିଲେ। ଓ। ଶିବୁଙ୍କ ନାମରେ ଏକ ବାର ହରି ବୋଲ। ହରି ବୋଲ। ତାଙ୍କର ଚଲବାଟରେ ପୁଷ୍ପବୃଷ୍ଟି ହଉ, ବୋଲ ଆନନ୍ଦ ଏକ ବାର। ହରି ବୋଲ। ଦୁଃଖ ନେଇ ସୁଖ ଦଉନ୍, ବୋଲ ଆନନ୍ଦ ଏକ ବାର। ହରି ବୋଲ। 100 ବର୍ଷ ଆୟୁଷ ଦେଇଥାନ୍, ବୋଲ ଆନନ୍ଦ ଏକ ବାର। ହରି ବୋଲ। ଆଉ ଏକ ବାର। ହଁ। ଆଉ ଏକ ବାର। ହଁ। ଏ ପିଲେ, ସମ୍ବଲପୁରୀଟେ ଆସବା। ଆସୁ। ଟାଇମ ହେଲାନ, ଏ ପିଲେ। ସଜନୀ କାଣା ହେଇଗଲା, କାଣା ହେଇଗଲା? ସଜନୀ କାଣା ହେଇଗଲା? କାଣା ହେଇଗଲା? ଆଇ ଯା ହେବା, ଫେସ୍ ଟୁ ଫେସ୍ ହେବା। ହଁ। ଏ ପିଲେ। ଓ। ନନ୍ଦ। କାଣା ହେଇଗଲା କନିଆ କେ, କାଣା।